ܫܠܡܐ ܥܠܘܟܘܢ ܝܠܘܦ̈ܐ ܕܝܝ، ܕܚܕܝܐ ܬܦܩܚ ܒܝܘܟܘܢ ܚܕ ܢܩܠܐ ܐܚܪܬܐ، ܘܕܪܫܐ ܚܕܬܐ ܓܘ ܕܪܫܐ ܕܬܫܥܝܬܐ ܕܣܕܪܐ ܫܒܝܥܝܐ. ܘܐܕܝܘܡ ܐܝܬܠܢ طبعا موضوع ܕܪܐ ܩܕܡܝܐ، ܐܚܢܝ ܫܪܚ ܗܘܐ ܠܢ ܐܘܐ ܕܪܣܐ ܒܝܕܝܗ. ܗܪ ܟܬܒܚ ܠܗ موضوع ܕܝܢ، ܡܠܟܐ ܕܪܐ ܩܕܡܝܐ. ܡܠܟܐ ܕܪܐ ܩܕܡܝܐ. ملك دار الأول. ܒܣ ܩܡ ܐܬܚ ܡܠܟܐ ܕܪܐ ܩܕܡܝܐ، ܒܥܝܬ ܡܬܚ ܠܗ ܚܕ تنويه، ܫܩܠ ܠܢ ܒܘܬ ܩܡܒܝܣ ܬܪܝܢܐ. ܚܙܐ ܠܢ ܫܢܬ 522 ܩܡ ܡܘܠܕܐ، ܥܒܕ ܠܗ ܚܕ ܫܩܠܐ ܓܝܣܝܐ ܥܠ ܡܨܪܝܢ، 522، ܘܐܝܢܝ ܩܡܒܝܣ. ܥܒܕ ܠܗ ܫܩܠܐ ܓܝܣܝܐ ܥܠ ܡܨܪܝܢ، ܘܡܨܐ ܠܗ ܡܢ ܫܩܠܬܐ ܕܡܨܪܝܢ، ܐܠܐ ܡܨܚ ܐܡܪܚ، طبعا ܡܢܕܝ ܕܒܪܐ ܗܘܐ ܠܗ، ܡܨܚ ܐܡܪܚ ܝܠܗ إنه ܒܠܓ ܠܗ ܓܘ ܫܩܠܐ ܕܝܗ ܥܠ ܡܨܪܝܢ، ܦܝܫ ܠܗ ܬܡܐ ܬܠܬܐ ܫܢ̈ܐ، ܘܒܬܪ ܗܕܟ ܩܡ ܠܗ ܐܚܘܢܐ ܕܝܗ ܒܪܕܝܐ، ܥܒܕ ܠܗ ܩܘܠܒܐ ܥܠ ܐܚܘܢܐ ܕܝܗ ܩܡܒܝܣ ܬܪܝܢܐ. ܦܒܥܕܢܐ ܕܚܙܐ ܠܗ ܡܠܟܐ ܩܡܒܝܣ إنه ܐܝܟܢܝܘܬܐ ܠܐ ܝܠܗ ܒܗܢܝܢܐ ܕܐܘܚܕܢܘܬܐ ܘܒܗܢܝܢܐ ܕܝܗ، ܦܩܕ ܥܪܬܐ ܕܝܗ ܓܘ ܐܘܪܚܐ ܩܡ ܠܗ ܚܕ ܡܢ ܦܩܘܕ̈ܐ ܓܝܣܝ̈ܐ ܕܐܘܚܕܢܘܬܐ ܐܚܡܝܢܝܬܐ ܝܗܘܐ ܫܡܐ ܕܝܗ ܕܪܐ، ܐܘ ܕܪܐ ܩܕܡܝܐ، ܡܨܐ ܠܗ ܕܥܒܕ ܠܗ ܠܘܚܫܐ ܘܦܘܪܩ ܠܗ ܥܠ ܡܠܟܐ ܩܡܒܝܣ ܬܪܝܢܐ. ܦܝܫܐ ܝܠܗ طبعا ܬܡܐ ܡܠܟܐ ܒܪܕܝܐ، لأن ܗܘ ܝܠܗ ܥܒܝܕܐ انقلاب. ܦܐܘܦ ܡܨܐ ܠܗ ܕܪܐ ܥܒܕ ܩܘܠܒܐ ܥܠ ܡܠܟܐ ܕܪܐ، ܥܠ ܡܠܟܐ ܒܪܕܝܐ ܘܫܩܠ ܠܗ ܫܘܦܐ ܕܐܚܘܢܐ ܕܝܗ. ܘܒܗܕܟܐ ܡܨܚ ܐܡܪܚ، ܕܝܗ ܦܝܫܐ ܝܠܗ ܡܠܟܐ ܕܪܐ ܩܕܡܝܐ، إنه ܡܨܚ ܐܡܪܚ ܐܘܢ ܝܠܗ ܫܩܠܐ ܫܘܠܛܢܘܬܐ ܓܘ ܐܝܟܐ؟ ܓܘ ܐܘܚܕܢܘܬܐ ܐܚܡܝܢܝܬܐ. ܨܦܝܝ. ܕܝܦ ܐܬܚ ܠܐܟܐ ܕܪܐ ܩܕܡܝܐ، ܡܢܝ ܝܠܗ ܕܪܐ ܩܕܡܝܐ؟ ܨܦܝܝ. طبعا ܝܠܗ ܡܠܟܐ ܐܚܡܝܢܝܐ، ܒܘܫ ܡܫܘܡܗܐ ܗܘܐ، ܩܡ ܠܗ ܒܫܪܝܬܐ ܕܚܘܟܡܐ ܕܝܗ، ܫܘܠܛܢܬܐ ܕܝܗ، طبعا ܠܐܟܐ ܥܠ ܫܘܦܢ̈ܐ ܕܡܝܕܝܐ ܕܝܗܘܐ ܫܩܝܠܐ، ܥܠ ܦܢܝܬܐ ܕܥܝܠܡܝ̈ܐ ܝܗܘܐ ܫܩܝܠܐ، ܡܨܚ ܐܡܪܚ، ܫܘܠܛܢܐ ܥܠ ܪܒܐ ܫܘܦܢ̈ܐ ܕܝܢܐ ܦܝܫܐ ܡܘܕܟܪܐ ܓܘܝܗܝ، ܘܒܗܝܓܗ ܡܘܕܥܪܗ ܫܠܝܛܘܬܐ ܕܝܗ ܥܠ ܒܒܠ. ܘܡܨܐ ܠܗ ܡܨܚ ܐܡܪܚ ܚܕܐ ܓܗܐ ܐܚܪܬܐ ܕܥܝܠܡ، ܘܡܨܚ ܐܡܪܚ ܠܐܟܐ ܟܠ ܐܢܐ، ܡܨܚ ܐܡܪܚ ܐܢܐ ܦܘܠܚܢ̈ܐ ܕܝܗ ܥܠ ܒܒܠ ܘܥܠ ܥܝܠܡ ܘܥܠ ܡܕܝ ܘܥܠ ܟܠ ܫܘܦܢ̈ܐ ܛܝܒ ܠܗ ܓܝܣܐ، ܘܟܠ ܐܢܐ ܦܘܠܚܢ̈ܐ ܕܝܗ ܩܡ ܫܛܪ ܠܗ ܓܘ ܚܕ ܓܠܦܬܐ ܓܘ ܛܘܪܐ ܕܒܝܣܬܘܢ، ܩܘܪܒܐ ܕܟܪܡܢܫܐܗ، ܩܕ ܡܕܟܘܪܐ إنه ܐܘܐ ܡܠܟܐ ܕܪܐ ܝܠܗ ܘܐܢ ܐܢܐ ܦܘܠܚܢ̈ܐ ܝܠܗ ܩܝܡܐ ܒܝܗܝ. ܡܨܚ ܐܡܪܚ ܐܝܟ ܡܕܟܘܪܐ ܐܝܟ ܚܙܝܪܘܝܬܐ ܕܝܗ ܩܐ ܛܘܦܣܐ إنه ܐܢܐ ܦܘܠܚܢ̈ܐ ܓܢܒܪ̈ܐ ܕܝܠܗ ܩܝܡܐ ܒܝܗܝ. ܨܦܝܝ. ܐܬܚ ܫܩܠܢ ܦܘܠܚܢܐ ܕܡܠܟܐ ܕܪܐ. ܦܘܠܚܢܐ ܕܡܠܟܐ ܕܪܐ ܝܗܘܐ ܡܨܚ ܐܡܪܚ ܦܘܠܚܢܐ ܐܢܢܩܝܐ ܕܝܗܘܐ ܩܝܡܐ ܒܝܕܝܗ، ܚܕ ܝܗܘܐ ܡܨܚ ܐܡܪܚ ܦܘܠܚ ܠܗ ܦܘܠܚܢܐ ܕܡܠܟܐ ܕܪܐ، ܦܘܠܚܢܐ ܦܘܠܚ ܠܗ، ܦܘܠܚ ܠܗ ܠܐܡܦܪܛܘܪܝܘܬܐ، ܐܡܦܪܛܘܪܝܘܬܐ ܠ26 ܐܩܠܝܡ̈ܐ. ܐܡܪܝ ܗܘܘ ܠܗ ܒܠܫܢܐ ܗܢ، ܠܫܢܐ ܕܦܪܣܐ، satrap. 26 تقسيم إداري ܥܒܕ ܠܗ، ܡܘܬܐ ܠܗ ܡܨܚ ܡܛܟܣܬܐ ܕܐܘܪ̈ܚܬܐ ܬܓܪ̈ܝܐ. ܬܪܝ، ܐܝ ܚܕ، ܕܬܪܝ، ܕܬܪܝ ܡܛܟܣܬܐ ܕܐܘܪ̈ܚܬܐ ܬܓܪ̈ܝܐ. ܐܘ ܦܘܠܚܢܐ ܕܬܪܝ ܕܝܠܗ ܩܝܡܐ ܒܝܕܝܗ. ܨܦܝܝ. ܬܠܬܐ، ܡܬܝܬܐ ܐܘ ܡܬܒܬܐ ܕܩܢܘܢ̈ܐ ܩܐ ܡܕܥܬܐ. ܩܢܘܢ̈ܐ، ܩܢܘܢ̈ܐ ܩܐ ܡܕܥܬܐ. قوانين الضرائب. ܡܨܚ ܐܡܪܚ ܡܘܬܐ ܠܗ ܩܢܘܢ̈ܐ ܩܐܠܝܗܝ. ܡܢܕܝ ܐܚܪܢܐ ܬܘܪܨ ܠܗ ܬܘܩܢܐ ܫܝܢܐ. ܐܪܒܥܐ، ܬܘܪܨ ܠܗ ܬܘܩܢܐ ܫܝܢܐ. وأخيرا ܐܝܬܠܢ ܠܐܟܐ ܐܡܪܚ ܗܘܐ ܝܗܘܐ ܡܢ ܢܩܝܦ̈ܐ ܡܨܚ ܐܡܪܚ، ܡܠܟܐ ܕܪܐ ܡܢ ܢܩܝܦ̈ܐ ܕܬܘܕܝܬܐ ܙܪܕܫܬܝܬܐ. ܙܪܕܫܬܝܬܐ. وطبعا ܐܘ ܡܢ أكيد ܕܝܢܐ ܙܪܕܫܬܝܐ ܝܠܗ ܩܝܡܬܐ ܓܘ منطقة ܕܐܕܪܒܝܓܢ، ܓܘ ܐܝܪܢ ܝܠܗ. ܘܕܝܢܐ ܕܝܗ ܐܘܢ ܝܗܘܐ ܡܢ ܢܩܝܦ̈ܐ ܕܡܨܚ ܐܡܪܚ ܐܠܗܐ ܗܘܪܡܙܕܐ. ܝܥܢܝ ܚܕ ܡܘܕܥܢܘܬܐ إنه ܐܝܬ ܗܘܐ ܐܠܗܐ ܕܛܐܘܬܐ ܐܗܘܪܡܙܕܐ ܘܐܠܗܐ ܕܒܝܫܘܬܐ ܕܐܡܪܝ ܗܘܘ ܠܗ ܐܗܪܡܢ، ܘܐܝ ܒܪܐ ܟܘܬܫܐ ܒܝܢܬܝܗܝ، ܐܠܗܐ ܕܛܐܘܬܐ ܐܗܘܪܡܙܕܐ ܡܨܐ ܥܠ ܐܠܗܐ ܕܒܝܫܘܬܐ ܐܗܪܡܢ، ܘܡܨܚ ܐܡܪܚ ܒܗܕܟܐ إنه ܐܡܪܐ إنه دائما خير ܩܪܡܢܐ ܝܠܗ ܥܠ ܒܝܫܘܬܐ، ܥܠ شر، ܝܥܢܝ حسب ܗܢܐ ܕܝܢ ܨܦܝܝ. ܐܘܐ ܝܘܡܐ ܚܘܨ ܦܘܠܚܢܐ ܕܡܠܟܐ ܕܪܐ ܩܕܡܝܐ. ܕܐ ܒܐܬܚ ܠܐܟܐ ܩܪܘܬ، ܐܝܬܠܢ موضوع ܩܪܘܬ ܝܘܢܝ̈ܐ ܘܐܚܡܝܢܝ̈ܐ. ܩܪܘܬ ܝܘܢܝ̈ܐ ܘܐܚܡܝܢܝ̈ܐ. ܩܪܘܬ ܝܘܢܝ̈ܐ ܘܐܚܡܝܢܝ̈ܐ. ܨܦܝܝ. طبعا ܐܢܝ ܩܪ̈ܒܐ ܡܘܕܝ ܝܢܐ أسباب ܕܝܗܝ، ܥܠܬܝܗܝ؟ ܝܥܢܝ ܒܝܕܥܚ ܠܐܟܐ السؤال ܥܠܬܝܗܝ. ܥܠܬܝܗܝ. ܩܡܘܕܝ ܝܢܐ ܗܘܝܐ ܐܢܝ ܩܪ̈ܒܐ ܒܝܠ ܝܘܢܝ̈ܐ ܘܒܝܠ ܐܚܡܝܢܝ̈ܐ؟ ܚܕ، ܒܥܠܬܐ ܕܟܒܫܬܐ ܕܐܬܪܐ ܕܝܘܢܢ ܒܝܕ ܐܚܡܝܢܝ̈ܐ. ܒܥܠܬܐ، ܚܕ، ܒܥܠܬܐ ܕܟܒܫܬܐ ܕܐܬܪܐ ܕܝܘܢܢ ܒܝܕ ܐܚܡܝܢܝ̈ܐ. ܕܬܪܝ، ܟܐ ܐܝܟ ܗܘܦܟܐ، ܝܥܢܝ رد فعل من يونانيين، إنه دائما ܐܚܡܝܢܝ̈ܐ ܓܘ ܐܝܪܢ ܗܘܢ ܚܝܫܐ ܥܒܝܕܐ غزو ܩܐ ܐܬܪܐ ܕܝܘܢܢ، ܩܡ ܠܗ ܡܘ ܒܝ، ܩܡ ܠܗ ܒܩܘܡܐ. ܦܪܝܫܐܝܬ ܐܝܟܐ ܡܨܚ ܐܡܪܚ ܝܘܢܝ̈ܐ ܕܝܗܘܘ ܓܘ ܐܣܝܐ ܙܥܘܪܬܐ، ܓܘ ܐܢܕܘܠ، ܓܘ ܬܘܪܟܝܐ. ܬܡܐ ܩܡ ܠܗ ܘܐܢ ܕܘܟܢ̈ܐ ܕܝܢܐ ܚܕܪ̈ܘܢܐ ܩܡ ܠܗ ܒܚܕ ܩܘܡܐ ܕܪܩܘܒܠ، ܡܨܚ ܐܡܪܚ ܕܪܩܘܒܠ ܐܚܡܝܢܝ̈ܐ. ܐܘܟܝ؟ إذا ܠܐܟܐ ܐܡܪܚ ܩܝܡܬܐ ܕܝܘܢܝ̈ܐ ܩܘܡܐ ܕܪܩܘܒܠ، ܕܪܩܘܒܠ ܩܝܡܬܐ ܕܝܘܢܝ̈ܐ ܩܘܡܐ ܕܪܩܘܒܠ ܐܚܡܝܢܝ̈ܐ. ܦܪܝܫܐܝܬ ܐܝܟ ܡܕܟܪܝ ܩܐܠܘܟ ܓܘ ܦܢܝܬܐ ܕܐܣܝܐ ܙܥܘܪܬܐ ܓܘ ܐܢܕܘܠ، ܘܐܢܝ ܩܘܡܐ من جراء ܕܝܢ ܐܢܝ ثورات ܩܡ ܠܗ ܕܪܩܘܒܠ ܝܘܢܝ̈ܐ، ܗܘܐ ܠܗ ܚܕ معركة ܦܝܫܬܐ ܝܕܥܬܐ ܩܪܒܐ ܕܡܪܬܘܢ. ܩܪܒܐ ܕܡܪܬܘܢ. ܩܪܒܐ ܕܡܪܬܘܢ. ܐܝܡܢ ܗܘܐ ܠܗ ܩܪܒܐ ܕܡܪܬܘܢ؟ ܫܢܬܐ ܕ486 ܩܕܡ ܡܘܠܕܐ. ܨܦܝܝ. ܐܢ ܒܥܝܚ ܡܝܕܥܚ ܠܗ ܩܪܒܐ ܕܡܪܬܘܢ. ܘܝ ܡܢܝ طلاب، ܘܝ المتابعة. ܩܪܒܐ ܕܡܪܬܘܢ ܝܠܗ ܗܘ ܩܪܒܐ ܕܒܪܐ ܠܗ ܒܝܠ ܝܘܢܝ̈ܐ ܘܒܝܠ ܐܚܡܝܢܝ̈ܐ. ܝܘܢܝ̈ܐ ܝܗܘܐ، ܐܡܪܚ ܠܗ، ܡܨܚ ܐܡܪܚ ܝܗܘܐ ܡܚܡܣܬܪܢܘܬܐ ܥܒܕܐ، دفاع ܥܠ ܐܬܪܐ ܕܝܗܝ. ܐܚܡܝܢܝ̈ܐ ܝܗܘܐ ܡܚ غزاة، ܟܘܫܢ̈ܐ ܝܗܘܐ. ܐܘܐ ܡܕܟܘܪܐ ܝܠܗ ܩܕ ܝܠܗ تقريبا ܗܘܝܐ ܓܘ ܬܘܪܟܝܐ، ܓܘ ܐܢܕܘܠ ܝܠܗ ܗܘܝܐ ܐܘ ܩܪܒܐ ܕܡܪܬܘܢ. ܫܢܬܐ ܕ486 ܩܕܡ ܡܘܠܕܐ، ܐܪܓܘ ܐܢ ܡܣܓܠܬ ܠܗ، ܨܦܝܝ. ܘܦܠܛܐ ܕܝܗ ܝܗܘܐ ܙܟܘܬܐ ܕܝܘܢܝ̈ܐ ܥܠ ܓܝܣܐ ܕܐܚܡܝܢܝ̈ܐ. ܚܕܐ ܓܗܐ ܐܚܪܬܐ، ܝܠܗ ܩܪܒܐ ܗܘܐ ܠܗ ܒܝܠ ܝܘܢܝ̈ܐ ܐܚܡܝܢܝ̈ܐ ܫܢܬܐ ܕ486 ܩܕܡ ܡܘܠܕܐ، ܙܟܘܬܐ ܝܗܘܐ، ܐܘ ܦܠܛܐ ܝܗܘܐ ܙܟܘܬܐ ܕܓܝܣܐ ܝܘܢܝܐ ܥܠ ܐܚܡܝܢܝ̈ܐ. ܫܡܐ ܕܝܗ ܩܪܒܐ ܕܡܪܬܘܢ. ܐܪܓܘ ܐܢ ܡܬܒܬܬ ܠܗ ܟܣܠܘܟ، ܩܪܒܐ ܕܡܪܬܘܢ. ܩܪܒܐ ܕܡܪܬܘܢ. ܐܢܐ ܒܥܝܢ ܒܗܝ مناسبة ܚܕ معلومة ܝܗܒܢܘܟ، ܕܐܗܐ ܚܣ ܠܗ ܝܪܝܬܐ ܕܡܪܬܘܢ. ܐܝ ܕܣܚܐ ميدان ܝܪܩܝ ܠܗ مسافات ܝܪܝܟܐ. ܐܝ أساسا ܝܠܗ ܫܡܐ ܕܝܗ ܫܩܝܠܐ ܡܢ ܩܪܒܐ ܕܡܪܬܘܢ. ܡܘ ܝܠܗ ܩܨܬ ܕܝܗ؟ ܐܝܓܗ ܕܝܘܢܝ̈ܐ ܩܪܡ ܠܗ ܥܠ ܐܚܡܝܢܝ̈ܐ ܓܘ ܕܐܗܐ ܩܪܒܐ، ܐܘ ܩܪܒܐ ܠܐ ܝܗܘܐ ܓܘ ܥܠ ܐܪܥܐ ܓܘ ܐܦܪܐ ܕܝܘܢܢ. ܠܐ ܝܗܘܐ ܩܘܪܒܐ ܕܐܬܝܢܐ ܝܢ، ܝܗܘܐ ܡܨܚ ܐܡܪܚ ܓܘ ܐܣܝܐ ܙܥܘܪܬܐ، ܓܘ ܬܘܪܟܝܐ. ܦܡܨܚ ܐܡܪܚ ܠܗ ܚܕ ܡܢ ܩܪܒܬܢ̈ܐ ܕܝܘܢܝ̈ܐ ܡܢ ܚܕܘܬܐ ܕܝܗ ܘܒܣܝܡܘܬܐ ܕܝܗ إنه ܚܙܐ ܠܗ إنه ܓܝܣܐ ܕܝܗ ܥܒܕ ܠܗ ܙܟܘܬܐ ܥܠ ܐܚܡܝܢܝ̈ܐ. ܦܡܡܛܐ ܠܗ ܚܒܪܐ ܩܐ ܒܢܝ̈ ܥܡܐ ܕܝܗ، ܥܪܩ ܠܗ مسافة، ܝܥܢܝ ܐܢܬ ܚܙܝ ܡܢ ܬܘܪܟܝܐ ܚܫܬ ܠܗ ܠܝܘܢܢ، ܐܝ مسافة ܟܠܗ ܥܪܩܐ. ܡܨܚ ܐܡܪܚ ܝܘܡܢ̈ܐ ܘܠܝܠܘ̈ܬܐ ܥܪܩܐ ܝܗܘܐ، ܗܠ ܓܗܐ ܕܡܡܛܐ ܠܗ ܚܒܪܐ ܛܒܐ ܕܡܫܚܘܕܐ ܩܐ ܒܢܝ̈ ܥܡܐ ܕܝܗ، ܡܕܘܝܐ ܠܗ ܩܕ ܓܝܣܐ ܝܘܢܝܐ ܩܪܡ ܠܗ ܥܠ ܓܝܣܐ ܕܐܚܡܝܢܝ̈ܐ. ܡܠܘܟ ܝܠܗ ܒܥܕܢܐ ܕܡܨܚ ܐܡܪܚ، ܥܕܢܐ ܩܡ ܡܡܛܐ ܠܗ ܐܘܐ ܚܒܪܐ، ܡܝܬ ܠܗ ܐܘܐ ܦܪܨܘܦܐ، ܢܦܠ ܠܗ ܒܫܘܦܐ ܕܝܗ ܡܨܚ ܐܡܪܚ، ܘܡܝܬ ܠܗ، ܘܩܐ تخليدا ܩܐ ܬܚܪܘܢܝܐ ܕܝܗ ܡܨܚ ܐܡܪܚ ܩܘܒܠ ܛܝܒܘܬܐ ܡܢ ܕܝܗ، ܐܝܐ رياضة الماراثون ܥܒܕܝ ܠܗ. وممكن ܝܥܢܝ احتمال إنه ܝܠܗ ܒܫܡܐ ܕܝܗ ܡܘܬܝܬܐ، ܐܝ ماراثون ܝܠܗ ܒܫܡܐ ܕܐܘܐ ܩܪܒܬܢܐ ܝܘܢܝܐ ܡܨܚ ܐܡܪܚ شجاع ܠܒܝܒܐ، ܕܥܪܩ ܠܗ ܟܠܗ ܐܝ مسافة ܕܡܡܛܐ ܗܘܐ ܛܒܐ ܕܡܫܚܕܬܐ ܕܐܬܪܐ، ܕܡܫܚܕܬܐ ܕܙܟܘܬܐ ܕܐܬܪܐ ܕܝܗ ܥܠ ܓܝܣܐ ܕܐܚܡܝܢܝ̈ܐ ܐܝܪܢܝܐ. ܝܥܢܝ ܐܝܐ ܝܗܘܐ ما يخص ܩܪܒܐ ܕܡܪܬܘܢ. ܨܦܝܝ. ܐܬܚ ܠܐܟܐ ܐܝܬܠܢ ܡܠܟܐ ܕܬܪܝ، ܡܠܟܐ ܐܚܡܝܢܝܐ ܝܠܗ ܡܠܟܐ ܐܚܫܝܪܫ. ܐܚܫܝܪܘܫ ܩܕܡܝܐ ܝܢ ܐܡܪܝ ܠܗ ܐܚܫܘܝܪܘܫ. ܘܐܘܐ ܐܚܫܝܪܫ، ܡܠܟܐ ܐܚܫܝܪܫ، ܝܢ ܐܚܫܘܝܪܘܫ ܩܕܡܝܐ. طبعا ܐܘܐ ܝܗܘܐ ܒܪܘܢܐ ܕܡܠܟܐ ܕܪܐ. ܐܝܓܗ ܕܡܠܟܐ ܕܪܐ ܡܝܬ ܠܗ، ܐܬܐ ܠܗ ܫܘܦܐ ܕܝܗ ܒܪܘܢܐ ܕܝܗ ܡܠܟܐ ܐܚܫܘܝܪܘܫ ܐܘ ܐܚܫܝܪܫ، ܝܗܘܐ ܚܕ ܡܢ ܡܠܟ̈ܐ ܐܢܢܩܝ̈ܐ ܕܡܠܟܘܬܐ ܕܐܚܡܝܢܝܬܐ. ܡܨܚ ܐܡܪܚ، ܐܕܝܐ ܒܐܬܚ ܠܐܟܐ ܚܙܚ ܡܐ ܕܥܣܩܘܬܐ ܝܠܗ ܩܒܝܠ ܠܗ ܐܗܐ ܡܠܟܐ. ܕܐܗܐ ܩܡ ܝܕܥܚ ܠܗ، ܒܚܙܚ ܐܢܢܩܝ صعوبات ܝܠܗ ܥܒܝܕ ܠܗ مجابهة الدولة الأخمينية ܒܙܒܢܐ ܕܐܚܫܝܪܫ ܩܕܡܝܐ. ܒܣ ܬܒܬܚ ܠܗ سؤال، ܐܢܢܩܝ ܕܥܣܩܘܬܐ، ܫܘܐܠܐ، ܦܝܫܠܗ ܩܘܒܠܬܐ ܥܠ ܐܘܚܕܢܘܬܐ ܐܚܡܝܢܝܬܐ ܒܥܕܢܐ ܕܡܠܟܐ ܐܚܫܝܪܫ ܩܕܡܝܐ. ܨܦܝܝ. ܣܓܠܚ ܠܗ نقاط ܐܢ ܒܣܡܐ ܠܘܟ، ܐܟܐ ܒܐܬܬ ܓܘ ܕܐܘ ܦܬ 123، ܠܚܨܢܐ ܛܠܘܟ نقاط، ܡܘܕܝ ܝܗܘܐ ܡܨܚ ܩܛܪܐ ܕܡܚܙܐ ܠܗ ܡܠܟܐ ܐܚܡܝܢܝܐ، ܡܠܟܐ ܐܚܫܝܪܫ، ܐܡܪܢ ܝܠܗ ܡܠܟܐ، ܒܪܘܢܐ ܕܡܠܟܐ ܕܪܐ، ܒܪܘܢܐ ܕܡܠܟܐ ܕܪܐ ܩܕܡܝܐ. ܚܕ، ܡܨܚ ܐܡܪܚ ܩܘܡܐ، ܚܕ ܩܘܡܐ ܕܦܠܛ ܠܗ ܓܘ مصر ويونان، ܚܕ ܩܘܡܐ، ثورات، ܩܘܡܐ ܓܘ ܡܨܪܝܢ ܘܝܘܢܢ ܘܒܒܠ، ܝܥܢܝ ܐܟܐ ܓܘ ܒܝܬ ܢܗܪܝܢ ܐܡܪܚ، ܩܡ ܠܗ ܩܘܡܐ، ثورات ܥܒܕ ܠܗ ܕܪܩܘܒܠ ܕܝܗ. ܦܡܨܚ ܐܡܪܚ ܐܢ ثورات ܓܪܓ ܥܒܕ ܠܗ مجابهة. ܦܡܘܡܬܚ ܡܢܗ ܥܒܕ ܠܗ مجابهة، ܡܨܚ ܐܡܪܚ ܩܡ ܠܗ ܒܟܦܫܬܐ ܕܚܝܠܘ̈ܬܐ ܕܝܗ. ܬܪܝ، ܩܡ ܠܗ ܒܟܦܫܬܐ ܕܚܝܠܘ̈ܬܐ، ܡܨܚ ܐܡܪܚ ܩܕ ܥܒܕ ܗܘܐ، ܓܡܥ ܗܘܐ جيش، ܡܨܐ ܗܘܐ ܥܒܕ ܗܘܐ، ܝܥܢܝ عد العدة، أنه ܩܕ ܡܨܐ ܗܘܐ ܝܥܒܕ ܗܘܐ ܩܦܚܬܐ ܕܐܢܝ ثورات، قمع ܕܐܢܝ ثورات، ܩܡ ܠܗ ܓܘ ܝܘܢܢ ܘܡܨܪ ܘܒܒܠ. ܐܠܐ ܚܙܚ ܡܘ ܐܝܟܐ ܒܪܐ ܠܗ صدمة ܕܝܗ، اصطدام ܕܝܗ ܐܝܟܐ ܗܘܐ ܠܗ، ܡܨܚ ܐܡܪܚ ܗܘܐ ܠܗ خاصة ܓܘ ܝܘܢܢ. ܦܝܫܠܗ ܓܝܣܐ ܡܘܩܪܡܐ، ܡܨܚ ܐܡܪܚ ܠܐܟܐ ܐܡܪܚ ܚܣܝܪܐ، ܝܢ ܡܘܩܪܡܐ ܥܠ ܐܝܕܬ̈ܐ ܕܝܘܢܝ̈ܐ، ܥܠ ܐܝܕܬ̈ܐ ܕܝܘܢܝ̈ܐ. ܝܥܢܝ ܠܐܟܐ ܚܙܝ بما أنه اليونان ܝܢܐ مدافعين ܠܐܦܪܐ ܕܝܗܝ ܕܪܩܘܒܠ غزاة الأخمينيين، الإيرانيين ܐܡܪܚ، فأكيد ܒܘܫ ܐܝܬ ܗܘܐ ܠܗ اندفاع، ܒܘܫ الروح المعنوية ܟܣܠܢ ܪܡܢܬܐ ܗܘܐ. ܚܙܝ ܓܘ ܩܪܒܐ ܕماراثون ܩܪܡ ܠܗ ܥܠ ܐܚܡܝܢܝ̈ܐ، ܐܘܦ ܓܘ ܩܪܒܐ ܕܒܠܛܝܐ، طلاب. ܩܪܒܐ ܕܒܠܛܝܐ ܦܐܫ تعريف، ܐܡܪܚ ܠܗ ܓܘ ܩܪܒܐ، ܘܐܪܓܘܢ ܡܬܒܬܬ ܠܗ ܟܣܠܘܟ ܐܘ تعريف، ܩܪܒܐ ܕܒܠܛܝܐ. ܩܪܒܐ ܕܒܠܛܝܐ. ܩܪܒܐ ܕܒܠܛܝܐ. ܡܐ ܝܠܗ ܩܪܒܐ ܕܒܠܛܝܐ؟ ܝܠܗ ܩܪܒܐ ܓܕܫ ܠܗ ܒܝܢ ܝܘܢܝ̈ܐ ܘܡܨܚ ܐܡܪܚ ܐܚܡܝܢܝ̈ܐ، ܘܦܠܛܐ ܕܐܗܐ ܩܪܒܐ ܝܗܘܐ ܙܟܘܬܐ ܕܝܘܢܝ̈ܐ ܥܠ ܐܚܡܝܢܝ̈ܐ. ܐܘ ܦܠܛܐ ܐܝܡܢ ܗܘܐ ܠܗ؟ ܒܙܒܢܐ ܕܐܢܝ ܡܠܟܐ، ܒܙܒܢܐ ܕܡܠܟܐ ܐܚܫܝܪܫ ܩܕܡܝܐ. ܘܡܬܚܪܢ ܐܚܫܝܪܫ ܩܕܡܝܐ ܝܠܗ ܡܠܟܐ، ܒܪܘܢܐ ܕܡܠܟܐ ܕܪܐ ܩܕܡܝܐ. ܨܦܝܝ. ܒܗܕܟܐ ܝܥܢܝ ܐܢܐ ܝܗܘܐ ܝܥܢܝ خسارة، ܐܢܐ ܬܪܝ خسارات ܕܝܗܐ ܦܝܫܠܗ ܫܩܝܠܗ ܐܚܡܝܢܝ̈ܐ ܐܝܪܢܝ̈ܐ ܥܠ ܐܝܕܬ̈ܐ ܕܝܘܢܝ̈ܐ، ܓܘ ܩܪܒܐ ܕماراثون، ܓܘ ܩܪܒܐ ܕܒܠܛܝܐ. ܨܦܝܝ. ܐܝܢܝ ܐܬܐ ܠܗ ܒܬܪ ܕܝܗ ܡܠܟܐ، ܡܨܚ ܐܡܪܚ ܗܪ ܕܐܝܐ ܬܡܡܚ سلسلة ملوك ܐܚܡܝܢܝ̈ܐ، ܝܗܘܐ ܐܪܬܚܫܬܐ ܬܪܝܢܐ. ܡܠܟܐ ܐܪܬܚܫܬܐ ܬܪܝܢܐ. ܐܝܢܝ ܝܠܗ ܐܪܬܚܫܬܐ ܬܪܝܢܐ؟ ܡܠܟܐ ܐܪܬܚܫܬܐ ܬܪܝܢܐ. طبعا ܐܘܐ ܡܠܟܐ ܝܥܢܝ ܥܒܕ ܠܗ ܚܕ انعطاف ܚܝܠܢܬܐ، ܡܨܚ ܐܡܪܚ ܓܘ ܬܫܥܝܬܐ ܕܐܘܚܕܢܘܬܐ ܐܚܡܝܢܝܬܐ ܐܝܪܢܝܬܐ. إذن ܐܢ ܡܝܕܥܚ ܠܗ ܒܐܡܪܚ ܡܠܟܐ ܐܪܬܚܫܬܐ ܬܪܝܢܐ، ܐܘ ܐܪܬܚܫܬܐ، ܝܗܘܐ ܡܠܟܐ ܐܚܡܝܢܝܐ ܡܫܡܗܐ، ܡܨܐ ܠܗ ܕܩܛܪ ܐܘܝܘܬܐ ܕܫܠܡܐ ܥܡ ܝܘܢܝ̈ܐ. ܝܥܢܝ ܐܡܪܝ العبرة بالتجارب. ܐܘ ܚܙܐ ܠܗ إنه ܣܒܐ ܕܝ ܡܠܟܐ ܕܪܐ ܝܗܘܐ في صدام ܡܢ ܝܘܢܝ̈ܐ، ܠܐ ܡܘܬܐ ܠܗ نتيجة. ܒܒܐ ܕܝܗ ܡܠܟܐ ܐܚܫܝܪܫ ܩܕܡܝܐ ܐܘܦ ܗܘ ܗܡܫܐ ܒܫܢ̈ܐ ܝܗܘܐ ܟܘܬܫܐ ܥܡ ܝܘܢܝ̈ܐ وخسارات. ܦܐܘ ܡܘܕܝ ܡܬܚܡܢ ܠܗ، ܚܕܟܐ ܒܘܫ ܡܘܦܠܚ ܠܗ ܢܒܗܐ. ܐܡܪ ܐܢܐ طبعا ܗܡܫܐ ܦܠܫܐ ܡܢ ܝܘܢܝ̈ܐ ܟܘ ܕܘܟܬܐ ܠܐ ܝܘܚ ܡܛܝܐ. ܝܥܒܕܚ اتفاقية ܫܠܡܐ، ܝܥܒܕܚ ܚܕ ܐܘܝܘܬܐ ܒܝܢܬܢ. بالفعل ܡܨܐ ܠܗ ܐܪܬܚܫܬܐ ܬܪܝܢܐ ܕܝܥܒܕ اتفاقيات ܫܠܡܐ ܡܢ ܕܝܘܢܝ̈ܐ، ܘܐܡܪܝ ܠܗ ܝܠܗ، ܝܥܢܝ ܕܪܐ ܕܝܗ ܕܪܐ ܡܙܕܗܪܢܐ، عصر مزدهر ܕܥܒܝܪܗ ܒܝܕ ܐܘܚܕܢܘܬܐ ܐܚܡܝܢܝܬܐ ܐܝܪܢܝܬܐ. ونتيجة ܕܗܘ ܡܢܕܝ، ܦܒܚܙܚ ܠܐܟܐ ܒܝܕܥܚ ܠܗ السؤال ܕܝܠܝܬܐ ܕܫܘܠܛܢܐ ܕܝܗ. ܡܐ ܝܢܐ ܕܝܠܝܬܐ ܕܫܘܠܛܢܐ ܕܐܪܬܚܫܬܐ ܬܪܝܢܐ؟ ܒܝܕܥܚ ܠܗ السؤال ܠܐܟܐ، ܡܐ ܝܗܘܐ ܕܝܠܝܬܐ ܕܫܠܝܛܘܬܐ ܕܐܪܬܚܫܬܐ ܬܪܝܢܐ؟ ܡܐ ܝܗܘܐ ܕܝܠܝܬܐ ܕܫܠܝܛܘܬܐ ܕܝܗ؟ ܡܘ ܡܨܚ ܡܣܓܠܚ ملاحظات ܥܠ، ܡܨܚ ܐܡܪܚ عصر ܕܐܪܬܚܫܬܐ ܬܪܝܢܐ، ܕܝܗܘܐ ܡܢ 465 ܗܠ 454 ܩܕܡ ܡܘܠܕܐ. ܚܕ، ܡܨܚ ܐܡܪܚ ܐܣܘܪ̈ܐ ܫܠܝܡ̈ܐ، ܡܨܚ ܐܡܪܚ ܐܣܘܪ̈ܐ ܛܒ̈ܐ ܕܫܠܡܐ ܕܐܝܬ ܗܘܐ ܒܝܠ، ܒܣܡܐ ܠܘܟܘܢ طلاب. ܒܐܚܪ ܬܪܝ ܓܪ̈ܓܐ ܐܚܪ̈ܝܐ ܠܐܟܐ ܡܟܡܠܬ ܠܗܝ، ܗܪ ܠܐܟܐ بداية ܦܐܬܐ ܕ124، ܦܝܫܐ ܢܘܩܙܐ ܬܪܝ، ܚܘܢ ܒܣܡܐ ܠܘܟ، ܐܟܐ ܡܣܓܠܬ ܢܘܩܙܐ ܩܕܡܝܬܐ، ܘܒܐܬܐ ܕܒܬܪ ܕܝܗ ܡܟܡܠܬ ܢܘܩܙܐ ܕܬܪܝ. ܡܨܚ ܐܡܪܚ ܝܗܘܐ ܐܣܘܪ̈ܐ ܪܒܐ ܚܝܠܢ̈ܐ ܝܗܘܐ، وبالأخص ܡܨܚ ܐܡܪܚ علاقات الفنية، ܝܥܢܝ ܐܡܪܚ ܐܣܘܪ̈ܐ ܐܘܡܢܝ̈ܐ ܕܐܝܬ ܗܘܐ ܒܝܠ ܝܘܢܝ̈ܐ ܘܐܚܡܝܢܝ̈ܐ ܐܝܪܢܝ̈ܐ، ܡܕܟܘܪܐ ܝܠܗ ܩܕ ܪܒܐ ܡܨܚ ܐܡܪܚ ܡܢ ܡܚܘܪ̈ܐ، ܡܢ ܐܡܢ̈ܐ ܐܝܪܢܝ̈ܐ ܝܗܘܘ ܒܪܚܫܐ ܩܐ ܝܘܢܢ، ܐܬܪܐ ܕܝܘܢܢ، ܘܡܬܡܘ ܝܢܐ ܒܢܝܐ ܛܠܝܗܝ قصور ومباني، ܝܥܢܝ ܐܝܬ عمران ܡܨܚ ܐܡܪܚ ܐܝܬ ܗܘܐ بصمات الفن الأخميني ܡܒܝܢ ܗܘܐ ܡܨܚ ܐܡܪܚ على البنايات ܕܝܗܝ، طراز ܕܝܗܝ، ܝܥܢܝ ܚܕ ܡܢܕܝ ܝܗܘܐ يعبر عن ܗܢܐ هوية ܕܝܗܝ. ܦܐ ܝܘܢܝ̈ܐ، ܝܥܢܝ بحكم العلاقة الإيجابية ܕܐܝܬ ܗܘܐ، ܡܣܝܡܢܬܐ ܕܐܝܬ ܗܘܐ ܒܝܢ ܝܘܢܝ̈ܐ ܘܐܚܡܝܢܝ̈ܐ، ܦܐ ܚܫܬܐ ܪܒܐ ܡܘܚܙܐ ܠܗ عمران ܕܝܗܝ ܝܗܘܐ ܪܒܐ واضح ܘܒܚܕ ܐܣܟܝܡ ܪܒܐ ܓܠܝܐ على آثار ܓܘ ܝܘܢܢ. ܡܢܕܝ ܐܚܪܢܐ، ܐܘܦ ܡܢ ܓܒܐ ܐܚܡܝܢܝܐ ܫܒܝܩ ܠܗܝ ܩܕ ܐܬܝ ܪܒܐ ܡܢ ܣܝܘܡ̈ܐ ܕܬܫܥܝܬܐ، ܡܨܚ ܐܡܪܚ كتاب، ܣܦܪ̈ܐ، أدباء، مثقفين ܝܘܢܝ̈ܐ، ܘܐܬܝ ܥܒܕܝ ܣܚܒܪܬܐ ܠܐܢܐ ܦܢܝܬ̈ܐ. ܐܬܐ ܠܗ ܠܒܒܠ، ܠܟܘܪܕܣܬܢ، ܚܫܬܐ ܠܐܝܪܢ، ܩܕ ܡܘ؟ ܩܕ ܥܒܕܝ اطلاع ثقافة ܕܐܢܝ شعوب، عادات ܕܝܗܝ، طبائع ܕܝܗܝ، تقاليد ܕܝܗܝ، ܕܐܟܝ ܝܠܗ، ܝܥܢܝ ܡܨܚ ܐܡܪܚ ܡܪܕܘܬܐ ܕܝܗܝ، ܚܝܘܬܐ ܕܝܗܝ، وبالفعل، ܦܐ ܚܕ ܡܢ ܕܐܢܝ ܡܨܚ ܐܡܪܚ، ܝܥܢܝ ܣܝܘܡ̈ܐ ܕܬܫܥܝܬܐ، كتاب التاريخ ܝܗܘܐ ܕܝܘܢܝ̈ܐ ܝܗܘܐ هيرودوتس. ܡܕܟܘܪܐ ܝܠܗ ܩܕ هيرودوتس، طبعا ܗܘ ܝܗܘܕܝܐ ܝܘܢܝܐ ܝܗܘܐ، ܡܕܟܘܪܐ ܝܠܗ ܠܐܟܐ ܐܝܬ ܠܗ حتى مؤلف ܝܠܗ كتب ܒܬܫܥܝܬܐ، ܡܚܙܘܝܐ ܝܠܗ إنه ܐܬܝܐ ܝܠܗ ܠܐܝܪܢ، ܐܬܝܐ ܝܠܗ ܠܟܘܪܕܣܬܢ، ܠܒܒܠ، ܡܚܙܘܝܐ ܝܠܗ ܕܐܟܝ ܝܗܘܐ طبائع ܕܐܢܝ ܐܢܫ̈ܐ ܝܗܘܐ، ܟܬܝܒܐ ܝܠܗ، ܝܥܢܝ ܐܡܪܚ ܡܚ مستشرقين، ܝܥܢܝ ܗܕܟܐ ܡܢܕܝ. ܟܬܝܒܐ ܝܠܗ ܟܠܗ تفاصيل ܚܝܘܬܐ ܕܝܗܝ وعادات وتقاليد ܕܝܗܝ وطبيعة ܚܝܘܬܐ ܕܝܗܝ، ܟܠܗ ܡܘܕܟܪܐ ܝܠܗ ܓܘ ܟܬܒܐ ܕܗܝܪܘܕܘܛܘܣ. فإذن ܐܢܐ طلاب، ܐܢܐ ܬܪܝ نقاط ܡܨܚ ܐܡܪܚ ܠܗ ܝܗܘܐ أهم علامات ܝܢ ܕܝܠܝܬܐ ܕܚܘܟܡܐ ܕܐܪܬܚܫܬܐ ܬܪܝܢܐ. ܚܕ، ܡܘܩܡ ܠܗ ܐܣܘܪ̈ܐ ܛܒ̈ܐ ܡܢ ܝܘܢܝ̈ܐ، ܘܡܚܙܘܝܐ ܝܠܗ ܩܕ ܒܦܘܠܚܢܐ ܐܡܢܝܐ، أعمال فنية، وخاصة أعمال متعلقة بإعمار وبناء، ܩܕ ܚܫܐ ܝܠܗ ܬܡܐ ܡܨܚ ܐܡܪܚ ܐܢܐ ܡܚܘܪ̈ܐ، مهندسين ܡܢ ܐܝܪܢ ܚܫܐ ܝܢܐ ܠܝܘܢܢ، ܘܐܢܐ بنايات عمران ܟܠܗ، ܝܥܢܝ، ܫܩܠܐ ܝܢܐ طابع، ܝܥܢܝ، ܐܢܐ ܕܝܗܝ، ܕܡܪܕܘܬܐ ܕܝܗܝ. ܗܠ ܗܕܟ ܣܝܘܡ̈ܐ ܕܬܫܥܝܬܐ ܘܡܪܕܢܐ ܝܘܢܝ̈ܐ ܐܬܝܐ ܝܢܐ ܠܐܟܐ ܣܚܒܪܬܐ ܠܐܢܐ ܦܢܝܬ̈ܐ ܡܨܚ ܐܡܪܚ، ܘܫܩܠܐ ܝܗܒܠܗ ܡܢܝܗܝ ܩܕ ܚܙܝ ܗܘܐ ܚܝܘܬܐ ܕܐܢܝ ܐܢܫ̈ܐ. ܝܥܢܝ نوعا ما ܝܗܘܐ علاقة ܛܒܬܐ ܡܢ ܕܝܘܢܝ̈ܐ. ܗܠ ܐܟܐ واضح ܝܠܗ طلاب، ܐܘ ما يخص ܡܠܟܐ ܐܪܬܚܫܬܐ ܩܕܡܝܐ، ܚܕ ܡܢ ملوك الأخمينيين، ܡܠܟ̈ܐ ܕܐܚܡܝܢܝ̈ܐ. ܕܐܗܐ ܡܫܢܚ ܠܡܠܟܐ ܐܪܬܚܫܬܐ ܬܪܝܢܐ. ܡܢܝ ܝܠܗ ܐܪܬܚܫܬܐ ܬܪܝܢܐ؟ ܐܬܚ ܦܐܘܢ ܝܗܒܚ معلومات ܒܘܬ ܐܪܬܚܫܬܐ ܬܪܝܢܐ، ܝܠܗ ܚܕ ܡܢ ܡܠܟ̈ܐ ܐܚܡܝܢܝ̈ܐ. ܡܝܕܥܚ ܠܗ ܐܪܬܚܫܬܐ ܬܪܝܢܐ، ܡܠܟܐ ܐܚܡܝܢܝܐ، ܐܘܦ ܐܢ ܚܙܚ ܡܘ ܓܕܫ̈ܐ ܝܢܐ ܗܘܝܐ ܓܘ ܙܒܢܐ ܕܝܗ. ܡܘ ܡܢܕܝܢ̈ܐ ܡܨܚ ܐܡܪܚ ܝܗܘܐ ܐܢ ܕܝܢܐ ܡܢܕܝܢ̈ܐ ܡܣܝܡܢ̈ܐ، ܝܥܢܝ ܐܢ ܡܢܕܝ ܝܢܐ ܡܢܕܝܢ̈ܐ ܡܪܝܡܢ̈ܐ ܡܨܚ ܐܡܪܚ تحسب ܠܡܠܟܐ ܐܪܬܚܫܬܐ ܬܪܝܢܐ. طبعا ܐܘܐ ܐܟܐ ܦܝܫܐ ܝܠܗ ܡܠܟܐ ܕܪܐ ܩܕܡܝܐ، ܒܪܘܢܐ ܕܝܗ ܐܚܫܝܪܫ، ܢܘܓܐ ܕܝܗ ܐܪܬܚܫܬܐ، ܐܟܐ ܒܪܘܢܐ ܕܐܪܬܚܫܬܐ، ܐܘܐ ܝܠܗ ܝܥܢܝ ܦܐܫ ܐܡܪܚ ܠܗ ܡܚܢܘܟ ܟܪܟܐ ܕܝܗ ܦܐܫ، ܝܥܢܝ ܡܨܚ ܐܡܪܚ ܝܠܗ ܣܒܐ ܕܝܗ ܗܪ ܝܠܗ ܡܠܟܐ ܕܪܐ ܩܕܡܝܐ. ܐܘܟܝ. ܡܢܝ ܝܠܗ ܐܪܬܚܫܬܐ ܬܪܝܢܐ؟ ܒܝܗܒܚ ܚܕ تعريف ܡܠܟܐ ܐܪܬܚܫܬܐ ܬܪܝܢܐ. طلاب، ܡܠܟܐ ܐܪܬܚܫܬܐ، ܐܪܬܚܫܬܐ ܬܪܝܢܐ، ܐܪܬܚܫܬܐ الثاني، ܬܪܝܢܐ. ܨܦܝܝ. ܐܝܬ ܗܘܐ دائما عادات ملوك إيران، دائما ܥܒܕܝ ܗܘܘ تتويج رسمي ܓܘ ܐܝܟ إنه تنصيب ملك، ܐܝܬ ܗܘܐ طقوس ܓܘܗ ܕܝܗ. وخاصة ܐܢܝ ܥܒܕܝ ܗܘܘ ܓܘ طقوس، طبعا ܝܕܥܝܬܘܢ إيران ܝܗܘܐ ܥܒܕܐ اتباع ܕܝܢܐ زردشتية، ܬܘܕܝ زرد، فܐܢܝ ܥܒܕܝ ܗܘܘ ܓܘ ܗܝܟܠܐ، ܝܢ بيت ܣܓܕܐ، ܗܝܐ ܐܢ مثلا دور العبادة زردشتية، طقوس ܐܝܬ ܗܘܐ، إنه ܐܘܐ ملك ܝܠܗ، ܩܒܘܠܐ ܠܝ مهمة، ܗܡ ܠܘܟ ܝܠܗ ܐܪܬܚܫܬܐ ܬܪܝܢܐ، ܒܝܘܡܐ ܕܝܗܘܐ ܥܒܕ ܠܗ مراسيم تتويج ܕܝܗ، ܗܘܐ ܠܗ ܚܕ ܚܘܙܕܓܐ ܠܐ ܒܣܝܡܐ، إنه ܐܝܬ ܗܘܐ ܚܕ مؤامرة، ܝܥܢܝ ܩܐ ܦܪܩܬܐ ܡܢܗ ܕܝܗ ܘܥܒܕܬܐ ܕانقلاب ܕܝܗ ܗܪ نفس اليوم التتويج ܕܝܗ ܩܐ ملك. ܐܚܢܢ ܫܘܬ ܐܬܚ ܡܝܕܥܚ ܠܗ ܡܢܝ ܝܠܗ ܐܪܬܚܫܬܐ ܬܪܝܢܐ. ܐܪܬܚܫܬܐ ܬܪܝܢܐ ܝܠܗ ܡܠܟܐ ܐܚܡܝܢܝܐ، ܝܗܘܐ ܒܪܘܢܐ ܕܡܠܟܐ ܐܪܬܚܫܬܐ ܩܕܡܝܐ. ܡܕܟܘܪܐ ܝܠܗ ܒܗܘ ܝܘܡܐ ܕܝܗܘܐ ܚܙܝ، ܡܘ ܓܕܫܝܢ ܝܘܡܐ ܠܘܟ ܝܠܗ ܒܗܘ ܝܘܡܐ. ܗܪ ܐܝ طبعا ܦܐܫ من التعريف طلاب. ܗܪ من التعريف ܐܪܙܬ ܠܗ ܠنسيون ܠܩܛܠܬܐ ܕܝܗ ܒܝܬ ܡܢܝ؟ ܒܐܝܕܬܐ ܕܐܚܘܢܐ ܕܝܗ، ܝܥܢܝ ܐܚܘܢܐ ܕܝܗ ܝܗܘܐ ܥܒܝܕܐ مؤامرة. ܡܢܝ ܐܚܘܢܐ ܕܝܗ؟ ܟܘܪܫ. ܐܚܘܢܗ ܡܨܚ ܐܡܪܚ ܦܝܫܬ ܠܗ ܥܪܝܨܐ ܢܣܝܘܢܐ ܕܩܛܠܬܗ، ܠܩܛܠܬܗ، ܚܠܛܐ ܟܬܒܚ ܠܐܟܐ ܠܩܛܠܬܗ ܥܠ ܐܝܕܬܐ ܕܐܚܘܢܗ، ܐܚܘܢܗ ܐܝܢܝ؟ ܟܘܪܫ. ܐܚܘܢܗ ܟܘܪܫ. ܟܘܪܫ ܐܝܢܝ ܝܗܘܐ؟ ܟܘܪܫ ܝܗܘܐ ܚܕ ܡܢ ܐܡܝܪ̈ܐ ܕܐܡܝܪܘܬܐ ܐܚܡܝܢܝܬܐ ܐܝܟܐ؟ ܕܠܝܕܝܐ. ܝܗܘܐ ܐܡܝܪܐ ܕܠܝܕܝܐ طلاب. ܟܘܪܫ ܝܗܘܐ ܐܡܝܪܐ، ܝܗܘܐ ܐܡܝܪܐ ܕܠܝܕܝܐ، ܐܡܝܪܐ ܕܠܝܕܝܐ. طبعا ܠܝܕܝܐ ܐܝܟܐ ܢܦܠܗ طلاب؟ ܓܘ ܬܘܪܟܝܐ. ܝܗܘܐ ܐܡܝܪܐ ܕܠܝܕܝܐ ܐܚܘܢܐ ܕܟܘܪܫ. ܐܘܢ ܐܚܘܢܐ ܕܝܗ ܥܝܠܗ ܐܝܬ ܗܘܐ ܠܗ طموح ܩܕ ܐܘܢ ܫܩܠ ܗܘܐ ܠܗ حكمܐ ܡܢ ܕܡܫܡ ܕܝܗ، ܡܢ ܕܐܚܘܢܐ ܕܝܗ ܐܪܬܚܫܬܐ ܬܪܝܢܐ. ܐܬ ܚܙܝ. ܒܣ ܐܝ محاولة ܝܗܘܐ فاشل ܗܘܐ. ܠܐ ܡܘܢܬܐ ܠܗ ܐܚܘܢܐ ܕܝܗ ܟܘܪܫ، ܐܚܘܢܐ ܕܐܪܬܚܫܬܐ، ܩܕ ܡܢܬܐ ܘܩܛܠ ܐܚܘܢܐ ܕܝܗ، ܝܥܢܝ محاولة اغتيال ܝܡܪܚ. ܠܐ ܡܘܢܬܐ ܠܗ، فاشل ܗܘܐ. وطبعا ܠܐܟܐ رد فعل ܡܨܚ ܐܡܪܚ، ܝܥܢܝ ܝܗܒܠܗ طبعا ܗܠ، ܝܥܢܝ ܐܪܬܚܫܬܐ ܐܡܝܪܗ ܩܐ ܐܚܘܢܐ ܕܝܗ ܐܬ ܝܘܢ ܦܘܚܠܐ ܝܘܬ. ܗܝ ܕܝܪ ܠܐܟܐ دور ܠإيران وكأنه ܚܕ ܡܢܕܝ ܠܐ ܝܠܗ ܒܪܝܐ. ܒܣ ܟܘܪܫ ܝܗܘܐ مصر إنه محاولة انقلاب ܕܝܗ ܗܘܝܐ مستمر ܒܝܗ ܕܝܗ. فبالأخير ܡܘ ܥܒܕ ܠܗ؟ ܡܨܚ ܐܡܪܚ ܡܓܗܙ ܠܗ ܚܕ ܓܝܣܐ قرابة 10,000، ܐܘ ܡܢܝ؟ ܐܪܬܚܫܬܐ ܬܪܝܢܐ. ܛܝܒ ܠܗ ܓܝܣܐ 10,000 ܩܪܘܬܢ̈ܐ، 10,000 ܩܪܘܬܢ̈ܐ. ܥܒܕ ܠܗ ܣܦܚܬܐ ܘܥܒܕ ܠܗ ܣܦܚܬܐ، طبعا ܓܘ ܚܕ ܫܩܠܐ ܐܘ ܦܝܫ ܠܗ ܩܪܒܐ ܝܕܝܥܐ ܒܩܪܒܐ ܕܙܝܢܦܘܢ، ܩܪܒܐ ܕܙܝܢܦܘܢ. ܓܘ ܕܐܘܐ ܩܪܒܐ ܡܨܚ ܐܡܪܚ ܚܝܠܘ̈ܬܐ ܘܓܝܣܐ ܕܐܪܬܚܫܬܐ ܬܪܝܢܐ ܕܡܨܐ ܠܗ ܕܙܟܝ ܥܠ ܚܝܠܘ̈ܬܐ ܕܟܘܪܫ. ܟܘܪܫ ܝܗܘܐ متآمر ܗܘܐ، ܒܥܝܐ ܫܩܠ ܗܘܐ ܠܗ حكمܐ ܡܢ ܐܚܘܢܐ ܕܝܗ ܐܪܬܚܫܬܐ. وطبعا ܟܘܪܫ ܡܘ ܡܘܦܠܚܐ؟ ܡܬܝܐ مرتزقة ܝܘܢܝ̈ܐ، ܗܝܠܗ ܙܘܙ̈ܐ، مرتزقة ܡܚ ܕܐܢܝ ميليشيات، ܗܝܠܗ ܙܘܙ̈ܐ، ܐܡܝܪܗ ܝܠܐ ܥܒܕ ܠܗ جيش وسلاح، ܝܠܐ ܣܝܕܚ، ܕܝܙܠ ܗܘܐ ܫܩܠ ܗܘܐ ܫܘܦܐ ܕܐܚܘܢܐ ܕܝܗ، ܒܣ ܠܐ ܡܘܢܬܐ ܠܗ، ܝܥܢܝ ܚܕ ܡܢܕܝ ܚܙܝ حق إنه ܐܚܘܢܐ ܕܝܗ ܐܘܢ ܝܗܘܐ مرشح ܩܐ ܕܐܝܐ، ܩܐ إنه منصب الملك، وبالتالي طبعا ܩܛܠ ܠܗ ܓܘ ܕܐܘ ܚܙܝ ܓܘ ܩܪܒܐ ܕܙܝܢܦܘܢ طلاب، أرجو إنه ܫܩܠܬ تعريف ܕܝܗ. ܝܠܗ ܩܪܒܐ ܕܒܝܠܗ ܒܝܢ ܡܨܚ ܐܡܪܚ ܐܪܬܚܫܬܐ، ܡܠܟܐ ܐܚܡܝܢܝܐ ܐܪܬܚܫܬܐ، ܥܡ ܕܪܩܘܒܠ ܕܐܢܝ ܚܝܠܘ̈ܬܐ ܕܟܘܪܫ. ܟܘܪܫ ܗܪ ܝܗܘܐ ܐܚܘܢܐ ܐܚܘܢܐ ܕܡܠܟܐ ܐܪܬܚܫܬܐ. وطبعا ܝܗܘܐ ܡܠܟܐ ܐܪܬܚܫܬܐ ܛܝܘܒܐ 10,000 ܩܪܒܬܢ̈ܐ ܓܘ ܕܗܘ ܩܪܒܐ، ܘܡܨܐ ܠܗ ܕܙܟܐ ܥܠ ܐܚܘܢܐ ܕܝܗ ܘܦܝܫ ܠܗ ܩܛܝܠܐ ܟܘܪܫ ܓܘ ܕܐܗܐ ܩܪܒܐ. ܝܠܘܦ̈ܢ ܝܕܝܕ̈ܐ، ܐܘܐ ܝܗܘܐ ܡܢܕܝ ܕܐܝܬ ܗܘܐ ܠܗ ܐܣܘܪܐ ܒܩܪܒܐ ܕܙܝܢܦܘܢ، ܘܚܙܐ ܠܢ ܕܐܟܝ ܕܐܡܪܝ ܕܐܟܝ ܗܘܐ ܠܗ إنه ܡܠܟܐ ܐܪܬܚܫܬܐ ܡܨܐ ܠܗ ܕܦܪܩ ܡܢ ܕܐܗܐ ܠܘܚܫܐ ܘܩܪܡ ܥܠ ܐܚܘܢܐ ܕܝܗ ܓܘ ܩܪܒܐ ܕܙܝܢܦܘܢ، ܘܦܝܫ ܠܗ ܗܪ ܩܛܝܠܐ ܐܚܘܢܐ ܕܝܗ ܟܘܪܫ ܓܘ ܕܐܗܐ ܩܪܒܐ. ܗܘܝܬܘܢ ܒܣܝܡ̈ܐ ܪܒܐ ܠܡܫܡܥܬܘܟܘܢ.